ພີ່ນ້ອງ ພໍ້ຮັງແຕນ ມັນຕອດສາວຍິງ ສາວລິນເພິ່ນກໍເລີຍຄ່ອຍໆຍ່ອງໆມາພີ່ນ້ອງ ເພິ່ນຢ້ານ ສະເອີນແລ່ນປຸດໂລດ. ປ້າ ແມ່ມັນນະຫຼາຍ ຫຼາຍ ຫຼາຍແທ້ຫຼາຍວ່າ. ສະບາຍດີທຸກຄົນ ສະບາຍດີພໍ່ແມ່ພີ່ນ້ອງ. ມື້ນີ້ມາພົບກັບຊ່ອງນ້ອງເອີນສາວລາວ ແລ້ວກະສາວລາວລິນດາເນາະ ແລ້ວກະຍິງດີສາວລາວສາມສາວ. ມື້ນີ້ມາເລາະປ່າເດີທຸກຄົນ ມາເບິ່ງກັນວ່າຊິໄດ້ຫຍັງເນາະ. ຄັນເຫັນເຫັດກໍເອົາເຫັດ ເຫັນຈິລໍກໍຂົນຈິລໍ ເຫັນໜໍ່ໄມ້ກໍເອົາໜໍ່ໄມ້ເນາະ. ເອົາທຸກຢ່າງ ເພື່ອມາແບບວ່າບໍ່ໃຫ້ເສຍຖ້ຽວຫັ້ນນະພີ່ນ້ອງ. ແມ່ນ ເອົາເບິດທຸກຢ່າງ. ໄປພີ່ນ້ອງ ໄປລຸ້ນກັນວ່າຊິໄດ້ຫຍັງບາດນີ້. ໄປ. ທຸກຄົນມາພໍ້ໝາກໄມ້ປ່າ ໝາກເໝົາພີ່ນ້ອງ. ຜູ້ໃດເຄີຍກິນແດ່? ນີ້ທຸກຄົນ. ອັນພາກັນ ອັນເຫັນແລ້ວກໍເຕັ້ນດອງອີກໄດ໋. ຕື່ນເຕັ້ນ ຕື່ນເຕັ້ນທີດຽວ ເຄີຍເຫັນຕັ້ງແຕ່ນ້ອຍໆ. ໂອ້ຍ ນີ້ ມັນຈະເບິດຍາມມັນແລ້ວ ສາວຍິງ. ມັນກໍເຫັນ ຄັນມັນຫຼົ່ນນີ້ມັນກໍແລ້ວແລ້ວເດ້. ເບິດແລ້ວນີ້ເນາະ. ນີ້ທຸກຄົນ ແຊບໄດ໋ ໝາກເພິ່ນສຸກນະ ມັນຫວານ. ປ່ຽວ ຕົ້ນບໍ່ໃຫຍ່ປານໃດເນາະ ເພາະວ່າຕົ້ນອັນນີ້ມັນຊິບໍ່ໃຫຍ່ເນາະ ບໍ່ຄືຕົ້ນໝາກຫວດ. ນີ້ທຸກຄົນ ໂອ້ຍ ເພາະວ່າມັນບໍ່ຫຼາຍປານໃດເນາະ ຢາກໄດ້ຫຼາຍໆຢູ່ ຫາກມັນບໍ່ຫຼາຍ ມັນບໍ່ດົກປານໃດ ເພາະວ່າຕົ້ນນ້ອຍ. ຜົນລະໄມ້ປ່ານະ ດົນໆໄດ້ກິນເທື່ອ ປີລະເທື່ອ. ເປັນຈັ່ງໃດສາວຍິງ? ລີ້ນກ່ອນເນາະ ປາກແຫຼປາກດຳເບິດພີ່ນ້ອງເອີຍ. ຫາໄຄກວ່າໝາກຫວ້າຢູ່ເນາະ ໝາກຫວ້າແຮງກໍຊິແຫຼກວ່ານີ້ ເພາະວ່າໝາກຫວ້າມັນພັດໝາກໃຫຍ່ແດ່. ໄປເລາະປ່າຕໍ່ທຸກຄົນ ເລາະປ່າຕໍ່. ນີ້ມາພໍ້ຄຸຈິລໍແລ້ວທຸກຄົນ ໃຫ້ສາວລິນເພິ່ນກົນເນາະພີ່ນ້ອງ. ກົນໃນຫັ້ນລະຄຸຍ ຄຸຍນະເຫັນຢູ່ບໍ່ແລ້ວ ກົນລົງໄປພັດບໍ່ເຫັນໂຕ. ຍາມກ່ຽວເຂົ້ານະປະມານນີ້ເດີພີ່ນ້ອງ ຍາມກ່ຽວເຂົ້ານະຈິລໍເພິ່ນຊິອອກມາແປນ ແຕ່ວ່າຄັນວ່າຍາມດຳນານະ ໂອ້ຍ ຮົກບໍ່ຮົກກໍໄປຫາເຮັດຢູ່ກະຮາກໄມ້ພຸ້ນແຫຼະ. ແຕ່ວ່າຍາມນີ້ນະເພິ່ນອອກມາເຮັດຄຸຍຢູ່ນອກພີ້ ເປັນແປນ ຈິລໍກໍໃຫຍ່ໆ. ຈິລໍອັນ ຈິລໍໂຄກ. ມາຫາເຫັດ ແຕ່ວ່າເຫັດຍັງບໍ່ໄດ້ດອກ ຄືຊິບໍ່ໄດ້ບໍ? ຫາຫຍັງແມ່ປ້າ ນີ້ ຕອນນີ້ສາວຍິງເພິ່ນກໍກົນຈິລໍເດີທຸກຄົນ. ແມ່ນລະເບິ່ງນຳແມ່ປ້າກົນຈິລໍ. ເອົາ ແມ່ປ້າຈະກົນຈິລໍ. ເອົ້າ ເຖິງແລ້ວ ໄດ້ແລ້ວພໍ່ລຸງເອີຍ. ໂອ້ ມັນດີດມືແມ່ປ້າແລ້ວພໍ່ລຸງ. ພໍ່ລຸງເອີຍ ພໍ່ລຸງ ບໍ່ໄດ້ເຈີກັນຕັ້ງສາມ. ນີ້ມາພໍ້ອີກແລ້ວທຸກຄົນ ສອງຄຸຍໃກ້ກັນ. ນີ້ສອງຄຸຍໃກ້ກັນກະໄດ້ ບໍ່ວ່າງເມ້ນ ກະໄດ້ເບິດສອງ. ບອກວ່າ ໂອ້ຍ ຂອບຄຸນຫຼາຍເດີ ນີ້ ເລາະປ່າຫາກົນຈິລໍເນາະມື້ນີ້ ເພາະວ່າມັນຊິເປັນຈິລໍຮອບສຸດທ້າຍຂອງປີແລ້ວທຸກຄົນ. ຮອບສຸດທ້າຍຂອງປີແລ້ວ ເພາະວ່າອັນວິດຍາມນີ້ແລ້ວກະຊິເບິດຈິລໍເນາະບັດນີ້. ງາມບໍ່ງາມກໍເບິ່ງເອົາ. ທັກທາຍນ້ອງອັນອັນນະຄະ. ໜາວຫຼືຍັງຄັບທາງລາວ? ເລີ່ມແລ້ວຈ້ະ ເລີ່ມຫົວລົມອອກແລ້ວ. ສະບາຍດີສາວລິນດາ ສະບາຍດີເດີປ້າສອນເດີ. ສະຫວັດດີທຸກຄົນນະຄະ ປ້າສອນວ່າ ແລ້ວກໍໃຫ້ຫົວໃຈກະກອດ ຖ້ວຍທອງມາດ້ວຍ ທັກທາຍ ທັກທາຍສາຍອ່ອນ ທັກທາຍເດີຈ້າ ສະບາຍດີ. ເລິກບໍ່? ເລິກ ເຈົ້າເອີ້ນ ເມື່ອຍບໍ່ເຖົ້າ? ໂອ້ຍ ຂຸດຄັນນາເພິ່ນ ລະວັງເພິ່ນໄໝເດີຈ້າ. ໂອ້ຍ ຕົວນີ້ບໍ່ຖົ່ມນ້ຳລາຍຈະໄດ້ອອກມາ ບໍ່ໃຊ່. ໄດ້ແລ້ວ. ມື້ອື່ນກັນທີ 23 ເດ້ ຮອດແລ້ວບໍ່ຈັກສະລິນ. ມາຖອດລົດແຫ່ເດີ ສະຄາມເດີ. ໂອ້ຍ ເກືອບຈະມ້ວນ. ນີ້ ພີ່ FC ເສຍບຸນກະຖິນເດີທຸກຄົນ ວັນທີ 25 ມາຂຸດຈິຫຼໍ່ຊ່ອຍສາມສາວແດ່. ວັນທີ 25 ອັນນີ້ 25 ແລ້ວເນາະ ວັນທີ 25 ວັນເສົານີ້ນະຄະ. ສະຫວັດດີປ້າສອນຈາກແມ່ຊີເດີ. ປ້າສອນໃຫ້ຖ້ວຍຫຼຽນທອງມື້ນີ້. ທັກທາຍເດີ ຄົມສັນ ອ້າຍຄົມສັນ ສະບາຍດີອ້າຍ ສະບາຍດີ ຍິນດີທີ່ໄດ້ຮູ້ຈັກ. ພີ່ນ້ອງ ພໍ້ຮັງແຕນ ມັນຕອດສາວຍິງ ສາວລິນເພິ່ນກໍເລີຍຄ່ອຍໆຍ່ອງໆມາພີ່ນ້ອງ ເພິ່ນຢ້ານ ສາວເອິນແລ່ນປຸດໂລດ. ປ້າ ແມ່ມັນນະຫຼາຍ ຫຼາຍ ຫຼາຍແທ້ຫຼາຍວ່າ. ດຽວຊິພາພີ່ນ້ອງໄປເບິ່ງເດີ ເປັນຈັ່ງໃດສາວຍິງ ຕອດມືເພິ່ນ ຈົນແດງຈຶ່ງຄຶ່ງ. ນີ້ທຸກຄົນ ຮັງບັກໃຫຍ່ໜຶ່ງ ແມ່ເພິ່ນກໍຫຼາຍໆ ເຫັນບໍ່ພີ່ນ້ອງ ຂາວໆນະ. ໂພດໂພວ່າຮັງໃຫຍ່. ຄຸຍຕົວນີ້ນະບັກໃຫຍ່ນະພີ່ນ້ອງ ມາເບິ່ງກັນວ່າຊິໂຕໃຫຍ່ສ່ຳໃດເນາະ. ເອົາມາຂຸດ ມາພີ່ນ້ອງ ມາເບິ່ງສາວເອິນເພິ່ນຂຸດຈິຫຼໍ່ກັນ ຊິໝານບໍ່ນໍ ໄດ້ຍິນບໍ່ນໍ. ມາເຄຍອັນ ອ້າຍປະດັດດາວ່າຊິມາເຄຍ ມາເຄຍຮັງແຕນນະບໍ່ອ້າຍ ຫຼືວ່າຈັ່ງໃດ? ນີ້ໄປແລ້ວ ປ້າ ຈັບແຂນກົດປູດ ສົມຊື່ວ່າຈິຫຼໍ່ອີ່ຫຼີ. ເຖິງແລ້ວພີ່ນ້ອງ ຈັບແຂນກົດປູດ. ມາຮອດຖຽງສາວລິນແລ້ວທຸກຄົນ ປານນັ້ນລະວ່າເຮັດຫຍັງກະເອົາລະ ສຸດທ້າຍໄດ້ແຕ່ຈິຫຼໍ່ພີ່ນ້ອງ. ໜໍ່ໄມ້ກະໄດ້ໜ້ອຍໜຶ່ງ ເຫັດກະໄດ້ໜ້ອຍໜຶ່ງ. ຫຼັງຈາກທີ່ມາແຕ່ປ່າກົ້ນຈິຫຼໍ່ເນາະທຸກຄົນ ມາແຕ່ກົ້ນຈິຫຼໍ່ ທາງນີ້ປັ່ນຮຽບຮ້ອຍແລ້ວພີ່ນ້ອງ ອ້າຍເພິ່ນປັ່ນຖ້າ. ເຂົ້າ 14 ໄຮ່ພີ່ນ້ອງ ໄດ້ເປັນເຂົ້າເປືອກສີແລ້ວ ຫຼັງຈາກທີ່ເຮົາສີແລ້ວໄດ້ 25 ສອບ ຖືວ່າເກີນຄາດແຮງທຸກຄົນ. ແຕ່ວ່າລາຄາເຂົ້ານະລົງ ລົງພີ່ນ້ອງ ປົກກະຕິແລ້ວນະ ແຕ່ລະປີ ແຕ່ລະປີນະ ມັນຊິກິໂລຕົກຢູ່ກິໂລລະ 10 ບາດ ແຕ່ວ່າອັນນີ້ນະ 8 ບາດພີ່ນ້ອງ ລົງແຮງ. ສາວລິນກໍເລີຍວ່າໂຈະໄວ້ກ່ອນ ບໍ່ທັນຂາຍ ໃຫ້ເພິ່ນລາຄາເຂົ້າຂຶ້ນກ່ອນຂາຍ. ວ່າຈະມາໃຫ້ທັນຕອນເພິ່ນປັ່ນກໍບໍ່ທັນພີ່ນ້ອງ ບໍ່ທັນ ເພາະວ່າມັນບໍ່ຫຼາຍປານໃດພີ່ນ້ອງ ແມ່ນ ນ້ອຍໆໜຶ່ງ ມັດໂຄນວານນີ້ ແລ້ວກໍມື້ນີ້ເພິ່ນກໍປັ່ນ. ສາວລິນເພິ່ນຊິໃສ່ສອບນີ້ລະ ສອບຫົວອາຫານ ລ້ຽງໝູກໍເລີຍມີກະສອບນີ້ ເລີຍໃສ່ກະສອບຫົວອາຫານ. ໂອເຄເນາະທຸກຄົນ ຫຼັງຈາກທີ່ມາແຕ່ເລາະປ່າແລ້ວຮຽບຮ້ອຍ ລໍຢູ່ ແຕ່ວ່າສາວລິນເພິ່ນບໍ່ໄດ້ເອົານຳເນາະ ເອົາແຕ່ສາວຍິງກັບ ສາວເອິນກັບສາວຍິງເນາະ. ໂອເຄເນາະ ຖ້າຜູ້ໃດມັກຄລິບນີ້ກໍຢ່າລືມຝາກກົດໄລ ກົດແຊ ກົດຕິດຕາມ ແລະ ກົດກະດິ່ງເພື່ອແຈ້ງເຕືອນເນາະ ແລ້ວກໍເປັນກຳລັງໃຈໃຫ້ສາມສາວແດ່ເດີຈ້າ. ກາບສະບາຍດີ ແລະ ສະຫວັດດີຈ້າ ບາຍບາຍ. ບໍ່ສຽງ.